ଆସ ତ। ଆସ ତ। ଆଗୋ ମିତମା। ମିତମା ଗୋ। ଆଗୋ ଶେଷର ବେଡ଼ାର କନିଆ। ସେ ଗଜା ବଇସିଆ। ମତେ ବିନୋଦର କନିଆ ବଏଲେ କଣ ଲାଗ୍ସି ମା, ବେଡ଼ା କନିଆ ବଏଲେ କବାର୍ କରି ପାରେ ନାଇଁ। କିଏ? ବେଡ଼ା। ତୁଇ ନି ଦେଖବାର୍ ତା। ତୁଇ ନି ଦେଖବାର୍ ତାଲେ ହେତାର ହଲଫନ୍ଦା ନା କଥା। ଗୁଟେ ମାର୍ ଛିଡ଼ି ପଡ଼ବାର୍ ନଙ୍ଗ। ସତେ କାଁ? ଯେ ନା ଗୋ ମିତମା। ମିତମା ଗୋ। କାଁ ହେଲା? ମତେ ଭୋକ୍ ଲାଗୁଛେ। ଏ ବା, ଭୋକ୍ ଲାଗୁଛେ। ଏ କାଁ କାଣା ଖାଇବୁ କାଁ? ମିତମା ଗୋ। ମତେ ଭୋକ୍ ଲାଗୁଛେ। ଏ କାଣା ଖାଇବୁ କହ? ଆଗୋ ମିତମା, ମୁଇଁ ବୁଟ୍ ଟିକେ ପିଇମି। ଏ ବା, ଆ ବା, ଦହି ମହି ଖୁରା ଦେମି, ବେଟା। ପାନ୍ ଟିକେ ଦେ ଗୋ। 20 ଦିନ ହେଲାନ ଟୁଣା ଅରନ୍ ନି କି ପାନ୍ ନି। ହେନ୍ତା କାଁ? ଯେ ଆ। କାଁ କର୍ମା? ଇନା, ଇନା ପିଇବୁ। ଘରକେ ଯିମା, ଚା। ଯେ ଶୁନ୍ ତ, ଆଇଲ ଗଲ, ବନେ କଲ, କାହିଁ ଆଇଥିଲ? ମୁଇଁ? ହଏ। ଟିକେ ମାର୍ ସେବା କରି ଆଇଥିନି ଗୋ। ମହାପୁରୁ ଶୁଣଲେ? ଶୁଣବାରଟା ଶୁଣଲେ ଯେ ଅଧା ଶୁଣଲେ, ଅଧା ନାଇଁ। ଫୁଲ ପ୍ରସାଦ ଦେଲେ? ଦେବାରଟା ଦେଲେ ଯେ ପିଲା, ଟିକେ ନ ଦେଲେ ଗରବା କି ସବୁ ଡଗୋ, ଡଗୋ, ଡଗୋ ଦେଖେଇ ଦଉଛ। ଆଇଓ ବିନ୍ଦୁ। ହଏ। इडली के 10 बंडे। ଚି ବାଘଧରା। ବାରଟି। ଆଇଲ ଗଲ, ବନେ କଲ। ହଁ। ହେଲେ ତମ ନାଁ ଗାଁ ଟିକେ ମତେ ଦରକାର। ମୋ ନାଁ ଗାଁରେ କାଣା ପାଏସ? ଛିସ୍। ହେନ ସବୁ କଥାବାର୍ତ୍ତା ଅଛେ ପୁତା। ହେନ୍ତା କାଏଁ? ହଏ, ହଏ। ନାଁ ଗାଁ କହେବାଟା କହେତି ଗୋ ମାମୁଁ। ହଁ। ହେଲେ ତ ଗୋ, ଇ ବୁଟା ଗାଁରେ ତ ଗୁଟା ବି ଭେଡ଼ିଆ ନାଇଁ ନମା ସବୁ ତ। କାଣା? ଏ ମା। ଶେଷର ବେଲକେ କେତେ ଭେଡ଼ିଆ ଥିଲେ ଯେ ତୁଇ ନି ଜାନବା। କାଁ କରବ ଗୋ, ମୋରଟା ବି ପଲେଇ ଗଲେ। ଗ୍ରୁପ କେତେ? କେନ୍ଟା? ଲୁନ୍ ଉଠା। କଧିଆ ମାନେ ଗୋ, ପେଟେ ମୁତି ଦେସନ୍ ମା, କବାର କର ବୋଲେ ହନ୍ଦାଲି ହଉଥିସନ୍। ଏ ମା, କେଚକିଆ ସରଫ 100 ଟଙ୍କା, 100 ଟଙ୍କା। ସତେ କାଏଁ? ଯେ ମାମୁଁ ଗୋ। ଛାଡ଼ ବୁତା। ନାଁ ଗାଁ ପଚରଉଛ କାଏଁ ଯେ? ଓଏ ହୋଏ। ମନ ଧ୍ୟାନ ଦେଇକରି ଶୁଣୁଥ। ଛାଡ଼। ଆଗାରେ ବଏରା ସର ପଛାରେ ଭାଲୁ ବାହାଲ। ଆଗାରେ ବଏରା ସର ପଛାରେ ଭାଲୁ ବାହାଲ। ମୋର୍ ତ ମଝା ମୁଝି ଅତା ସିଙ୍ଗା ମୋର ଗୋ ଢୁଲିଆ। ଆ ଲେଟ୍ରି ଖୁମା ପାଖେ ଆମର ଘର। ଲେଟ୍ରିନ୍ ଖୁମା? ନାଇଁ ଗୋ। ଏ ଲେଟ୍ରିନ୍ ଖୁମା ଉପରେ ଅଛେ। ଲେଟ୍ରିନ୍ ଖୁମା ନାଇଁ ରେ ଗାଁର ଛୁଆ। ଇଲେକ୍ଟ୍ରିକ୍ ଖୁମା ବଏନି। ହଁ, ଠିକ୍ ଅଛେ। ଲେଟ୍ରିନ୍ ଖୁମା ତୋର ବୁଆର ମୁହେଁ ନାଇଁ ହକ୍ତି ଗୋ, ଯା ବଇସିଆର ପୁଅ। ଚାବି ଦେବା ମୋର୍ ବୁଆ। ସତେ କେ? ମାମୁଁ ଗୋ। ଆଗାରେ ବଏରା ସର ପଛାରେ ଭାଲୁ ବାହାଲ। ଆଗାରେ ବଏରା ସର ପଛାରେ ଭାଲୁ ବାହାଲ। ସତେ ଅତା ସିଙ୍ଗା ମଝା ମୁଝି ମୋର ଗୋ। ଖୁମା ପାଖେ। ଆରେ ମୋର୍ ଦାଦା ମାନେ ଭିତରକେ ଏଣ୍ଟ୍ରି କଲା ବେଲକେ ବଜାସ। ଆସ, ଆସ। ଆସ, ହଁ। ମାଜା ଧରିକିରି। ମାଜା ଧରିକିରି। ହଁ, ବା, କ୍ୟା ବାତ ହୈ। ମା, ଇଟା ପିଲା। ଏ ମା, ତେଲ୍ ନି ପାରେ ଯେ ମାଜା ଆନିଛନ୍, ଇଥିର୍ ବି। ଏ ନା ଗୋ, ଇଟା ପିଲା ତ ଲଟ୍, ଲଟ୍, ଲଟ୍ କରୁଥିବା ତୋର ଚାରି ତରା। ହେନ୍ତା କା? ଯେ ଲଟ୍ ଲଟ୍ କା ଯେ ଇଟା ଅଠା ଚପକି ଯାଏସି। ସତେ ନାଇଁ? ସତେ ଗୋ। କେନ୍ତା? ହେଲା, କାଁ କରବ? ବଲିଆ ମାଛର ଗିଆର ପିଆର ଥାଲି ଥାଲି ଭାର କୁଟି ଦେଲେ ଗଜା ପଇସା ଗିଛେଇ ଛେଲ। ସତେ କାଁ? ବେଲ ଡବଲୁ ହେଇଥିଲେ ଗୋ। ମାମୁଁ ଗୋ। ହଁ। ଆଗାରେ ବଏରା ସର ପଛାରେ ଭାଲୁ ବାହାଲ। ଆଗାରେ ବଏରା ସର ପଛାରେ ଭାଲୁ ବାହାଲ। ଏ ସତେ ଅତା ସିଙ୍ଗା ମଝା ମୁଝି ମୋର ଗୋ ଢୁଲିଆ। ଖୁମା ପାଖେ ଆମର ଘର। ସତେ ପିଲା ଲେଟି ଖୁମା ପାଖେ ଆମର ଘର। ହଇ ଗୋ ମାମୁଁ, ଲେଟି ଖୁମା ପାଖେ ଆମର ଘର। ଏ ଭାଇ ଲିଟି, ଏଛିନ୍ ବାଦ୍ୟଟେ ଦେମା ଏଛିନ୍। କାଁ ବଲବା ଜାନଛୁ ପୁତା? କାଁ ବଲବା ଗୋ? ମୁଇଁ ନି କହେ। ହଁ? ବାବୁ କହବା। ଏ କହବା। ଇ, ଇ, ଇ। ନାଇଁ, ନାଇଁ, ଇ କହବା। ହଁ। ହେତାର କେନେ ଦେଖ ଗୋ, ଇ ବେବାର ପୁଅର କଥା। କାଁ ହେଲା? ହେତାର କେନେ ଜୀବନ ସେ କହବା। ଇତାର ଜୀବନ ନି ନ। ହଁ? ଇ ଭେବାଟା ନୁହେଁ ସେ, ଇ ଯାହା କରୁଛେ ଯେ ତ ହେନ୍ତା ହଉଛୁ। ଦେଖୁ ତ, ଦେଖ ତା କେନ୍ତା କହେବା। କାଁ ବଲବା ଜାନଛୁ ପୁତା? କାଁ ବଲବା? ଗୁଲା ଗୁଲା ଜାମ ଖୁଟା, ଜାମ ଖୁଟା, ଜାମ ଖୁଟା। କିନ୍ଦ୍ରି, କିନ୍ଦ୍ରି, ଛୁଆ ଫୁଟା, ଛୁଆ ଫୁଟା, ଛୁଆ ଫୁଟା ବଲବା। ବଲବା। ନାଇଁ, ବଲୁ ତ ଦେଖମା। ଗୁଲେ ଗୁଲା ଜାମଖୁଟା, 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 ମାକରି ମାକରି ଛୁଆ ଫୁଟା। ସତେ କାଁ? ନାଇଁ, ବଲୁ ତ ଦେଖମା। ଯଦି ଟୁନୁ ଢୁଲିଆର ଟୁଣ କହେସି ଯାର ହାତ କହେସି ତାହା। ହଏ। ଯଦି ବି ନି ହେବା କମ୍ପ୍ଲେନ କରବୁ, I not satisfy. ହଁ, ହଁ, ହଁ। ନା ବାବା। ହଁ, ଦେଖ ଶୁନୁଥା। କହ ଗୋ। ଟିକେ ନାଇଁ, ହେତି ଲାଗି କହେସୁଁ, ବଡ଼ ପତର ବାଡ଼ି ଖପ୍ ସେ ହାତ ଲଡ଼ବଡ଼ ଟୁଣ କହେସି। ନାଇଁ ହେଲା। ଠେଙ୍ଗୁଆ ପିଲା ରେ ମା, କେତେବେଲେ ପିଛଲି ବି ଯିବା। ସତେ କାଁ? ତୁମର ହେତା କେ ଆମର ଇଟାକେ ବେଳ ଧରଲେ। ଯଦି ରାସ୍ତାଘାଟ କ୍ଲିୟର କନି। ହଁ, ହଁ, ହଁ। ତୋର ବିଟ୍‌ରେ ଛିନି ହୁଏ ନା। ସତେ କାଁ? ମାମୁଁ ଗୋ, ଆର୍ ବି କହି ଦଉଛେଁ। ଛାଡ଼ବୁ ତା। ମୋର୍ ନାଁ ଗାଁ ସାଙ୍ଗେ ସାଙ୍ଗେ ମୋର୍ ମା ବାପା ନାଁ ବି କହିଦେମି ଗୋ। ହଏ, ହଏ। ସୁଶାନ୍ତ ମୋର୍ ପିତା ନାମ, ସୁବିଧା ମୋର୍ ମା। ସୁଭାଷ ବୋଲି କରି ଗେଲା ଗୋ ଦେଇ ଅଛନ୍ ନା ଗୋ ମାମୁଁ, ଦେଇ ଅଛନ୍ ନା। ସୁଶାନ୍ତ ମୋର୍ ପିତା ନାମ, ସୁବିଧା ମୋର୍ ମା। ସୁଭାଷ ବୋଲି କରି ଗେଲା ଗୋ ଦେଇ ଅଛନ୍ ନା, ପିଲାରେ ଦେଇ ଅଛନ୍ ନା। ମାମୁଁ ଗୋ, ଇଟା ତ ମୋର୍ ମା ବୁଆର୍ ନାଁ ଗଲା। ଏଛିନ୍ ମୋର୍ ଗୁରୁ ମାନକର୍ ନାଁ ବି କହି ଦଉଛେଁ। ତୋର୍ ଗୁରୁର୍ ନାଁ ବି? ହଁ, ହଁ। ଛାଡ଼ ମା। ମାମୁଁ ଗୋ, ଆର୍ କାଣା ଜାନଛ? ହଁ। ସୁଶାନ୍ତ ମୋର୍ ପିତା ନାମ, ସୁବିଧା ମୋର୍ ମା। ଏ ଭାଲିଟି। ସୁଲିଆ ଯାତ୍ରା ବେଲେ ତ ସବେ ଜାନିଛନ୍ ରେ ବୁଆ। ବୁକା ପୂଜା ବାଦ୍ୟଟେ ବଜାମା ଅଛି। ସତେ କାଁ? ହଁ, ହଁ। ବାବୁ ଗୋ। ହଁ, ସୁଲିଆ ଯାତ୍ରା। ସୁଶାନ୍ତ ମୋର୍ ପିତା ନାମ, ସୁବିଧା ମୋର୍ ମା। ଆର୍ ଗୁରୁ ମୋର୍ ବିପିନ ଜାଲ, ଅର୍ଜୁନପୁର ଗାଁ ଗେଲା, ଅର୍ଜୁନପୁର ଗାଁ। ସୁଶାନ୍ତ ମୋର୍ ପିତା ନାମ, ସୁବିଧା ମୋର୍ ମା। ଆର୍ ଗୁରୁ ମୋର୍ ଲିଟୁ ଜାଲ, ଜଇନପୁର ଗାଁ ଗେଲା ଗୋ, ଜଇନପୁର ଗାଁ। ଜାନିଛ ରଖିଛ ମୁଇଁ ମୋହନୀ ମନ୍ତର, ଛୁଆ ଦିନୁ କରୁଛେ ପିଲା କୁଟୁନି କବାର। ଆଉ କହିଦେମି ତତେ ମାମୁଁ ମୋବାଇଲ ନମ୍ବର, କରୁଥିବ ତୁମେ ପିଲା ଫୋନ ଥରକେ ଥର, ରାଗ ଫୋନ ଥରକେ ଥର। ମାମୁଁ ଗୋ, ଯେ ତମକୁ ହେଟା ଦେତେ କି ନାଇଁ ବୋଲୁଛେ। କାଁ ବଏଲ? ମୋର୍ ସେଟା ଗୋ। କେନ୍ଟା? ହେଟା। ମେସିନ୍? ହଏ। ଏ ମା, ଖାପନି ଦେ। ସତେ ଗୋ? ହଏ, ହଏ। ମାମୁଁ ଗୋ। ହଁ। ମନ ଧ୍ୟାନ ଦେଇ ଗୋ ଶୁନୁଥ। କିଛି ନି, କିଛି ନି। ମାମୁଁ ଗୋ। ଛାଡ଼ବୁ ତା। 96922। ହଁ। 49661 ଗୋ ମାମୁଁ। I not my focus my God. ଯେ ଲେଖି ପାରୁଛ କି ନି? କିଛି ନି, କିଛି ନି। ମାମୁଁ ଗୋ। ମାମୁଁ ଗୋ। ଓ! ଦଉଛେଁ ଫୋନ୍ ନମ୍ବର, କରୁଥିବ ଥରେ ଥର। ଦଉଛେଁ ଫୋନ୍ ନମ୍ବର, କରୁଥିବ ଥରେ ଥର। ମୁଇଁ ତ କହିଦେଲି ମୋର୍ ପତା ଠିକାନା ଗୋ ଢୁଲିଆ। ଲେଖିକୁମା ପାଖେ ଆମର୍ ଘର। ସତ ପିଲା, ଲେଖିକୁମା ପାଖେ ଆମର୍ ଘର। ହଏ ଗୋ ମାମୁଁ, ଲେଖିକୁମା ପାଖେ ଆମର୍ ଘର। ମାମୁଁ ଗୋ, ଯେ ମୋର୍ ନାଁ ଗାଁ ହେଲା କି ନି ଗୋ ପିଲା? ତମର ନାଁ ଗାଁ? ହଁ, ହଁ। ଯେନ୍ ବୁଝା ବୁଝଉଛୁ ବୁତା ମାନବା ଆଗେ ପଡବା। ମା, କାଁ ହେଲା ଯେ? ମତେ ସାଟିସ୍ଫାଏ ନି ଲାଗଲା। ମା, କେନ୍ତା କଲେ ଲାଗବା? ହା, ଲାଗବା ଯେନ୍ତା, ହେନ୍ତାଟା ଗୁଟେ କହ। ମା, କେନ୍ତାଟା କହେଲେ ହା ଲାଗବା? ଏ, ତୋର ଅରିଜିନାଲଟା। ମା, ହେ ଆଧାର କାର୍ଡଟା? ହଁ। ଆଗୋ ମାମୁ। ଓ ମା। ଆଧାର କାର୍ଡ କାମ ନାଇଁ କରବାର ଗୋ। କାଲି ଇଲେକସନ ଗଲାନ। ଏଡ଼କିଟା ଗୁଟେ ଚଲୁଛେ। କେନ୍ଟା ମା? ଏ ଚାର୍ ଆଙ୍ଗୁଳିଆଟା। ଚାର୍ ଆଙ୍ଗୁଳିଆଟା ବୋଲେ କାଣା? ପାଟୁ? ଭୋଟ ଫଟୋ ରେ ବେଲା। ଏ ପାଟୁ ଚଲୁଛେ? ହଏ। ହଁ, ଠିକ୍ ଅଛେ। ମାମୁ ଗୋ। ହେଟା ହେଲେ ଯାଇ। ଛାଡ଼ି ଦେ। ହେନ୍ତା ହେଲେ ମନ ଧ୍ୟାନ ଦେଇ କରି ଶୁଣୁଥ ଗୋ ମାମୁ। ହଁ। ଆଗାରେ ପନ ତକାନି ମାମୁ ଗୋ। କହି ଦଉଛେଁ। ଏ ମା, ହ୍ୟାଣ୍ଡେଲ କେ ଧ। ସେ ବାଘ ଧବା ଖାଲି ହ୍ୟାଣ୍ଡେଲ ଧରୁଛି। ହ୍ୟାଣ୍ଡେଲ କେ ଧ। ସତେ କାଏଁ? ହଁ। ମାମୁ ଗୋ। ଓ! କହେସି କିନି ବୋଲୁଛେଁ। ଏ ମା, କହ ମା, କହ ରାନୀ ମୋର୍ ଦନରୀ। ମତେ ଲାଜ ଲାଗୁଛେ। କିଛି ନି, ଉନା ଖାପି ଦେ। ହାୟ ଗୋ, ଉନା ଖାପି କର। ଦେଇ ଦେସ। କିଛି ନି, କିଛି ନି, ମେଡିସିନ ପକାବେ ହେମାନେ। ସତେ ଗୋ। ଏ ଗୋ। ମାମୁ ଗୋ। ଛାଡ଼ ବୁତା। ଏ ପିଲା। କାଣା ଏ ପିଲା ପିଲା ବୋଲୁଛୁ? କହି ଦଉଛେଁ, ମନ ଧ୍ୟାନ ଦେଇ କରି ଶୁଣୁଥ। ଛାଡ଼। ଆଗାରେ ପନ ତ କାନି ପଛାରେ ମୋର୍ ଲମ୍ଭା ବେନି। ଦେଲେ ଛାଇ ଦେ। ଆଗାରେ ପନ ତ କାନି ପଛାରେ ମୋର୍ ଲମ୍ଭା ବେନି। ମୁଇଁ ତ ମଝା ମୁଝି ପାଇଛେଁ ଖିରପିନି ଗୋ ଢୁଲିଆ। ଇ ରସିଆ ମାନେ ହେସନ୍ ଘିଚି ଟାନି। ହଁ, ତୋର ଖିରପିନି ଟିକେ ଦେଖ। ସତେ ପିଲା ରସିଆ ଦେଖି ହେସନ୍ ଘିଚି ଟାନି। ଏ, ତାର ଖିରପିନି ଟିକେ ଦେଖି ଆସ। ଦେଖ। ହଁ, ହଁ। ମାମୁ ଗୋ। ଓ ମା। କହି ଦଉଛେଁ। ମଝି ସତିଆଟେ ପାରିଛେ। ମାମୁ ଗୋ। ମଝି ଯେନ୍ ସତିଆ ପାରିଛେ ଯେ 3 କେଜି ସେନ୍ଦୁର ଧରୁଥିବା। ହଁ, ନାଇଁ, କିଛି ନାଇଁ। ଛାଡ଼ି ଦେ। ମାମୁ ଗୋ। ହଁ। ଆଗାରେ ପନ ତ କାନି ପଛାରେ ମୋର୍ ଲମ୍ଭା ବେନି। ଆଗାରେ ପନ ତ କାନି ପଛାରେ ମୋର୍ ଲମ୍ଭା ବେନି। ମୁଇଁ ତ ମଝା ମୁଝି ପାରିଛେଁ ଖିରପିନି ଗୋ ଢୁଲିଆ। ରସିଆ ମାନେ ହେସନ୍ ଘିଚି ଟାନି। ସତେ ପିଲା ରସିଆ ଦେଖି ହେସନ୍ ଘିଚି ଟାନି। ହଇ ଗୋ ମାମୁ, ରସିଆ ମାନେ ହେସନ୍ ଘିଚି ଟାନି। ମାମୁ ଗୋ, ହଁ। ଆରେ କାଁ କରବ, ସମିଆ ହେଲାନ, ହେଥିର୍ ଲାଗି ଟିକେ ସର୍ଟ ନେବାକେ ପଡୁଛେ। ଠିକ୍ କଲୁ ମା। ନାଇଁ କାଁ? ହଁ ଗୋ। ସୁରେଶ ଗନ୍ଧର୍ବ ପିତା ଭାଗ୍ୟବତୀ ମା। ଦୂତୀ ବୋଲି କରି ଗେହ୍ଲା ଗୋ ଦେଇଅଛନ୍ ନା। ସୁରେଶ ଗନ୍ଧର୍ବ ପିତା ଭାଗ୍ୟବତୀ ମା। ଦୂତୀ ବୋଲି କରି ବାବୁ ଗୋ ଦେଇଅଛନ୍ ନା। ଜାନିଛେଁ ରଖିଛେଁ ମୁଇଁ ମୋହନୀ ମନ୍ତର, ଛୁଆ ଦିନୁ କରୁଛେଁ ମୁଇଁ କୁଟୁନି କବାର। ଜାନିଛେଁ ରଖିଛେଁ ମୁଇଁ ମୋହନୀ ମନ୍ତର, ଛୁଆ ଦିନୁ କରୁଛେଁ ମୁଇଁ କୁଟୁନି କବାର। ପିଲା ଟୁକେଲ ଜୁଟା ଫନ୍ଦା ଇଟା ତ ମୋର୍ ବଡ଼ ଧନ୍ଦା। ପିଲା ଟୁକେଲ ଜୁଟା ଫନ୍ଦା ଇଟା ତ ମୋର୍ ବଡ଼ ଧନ୍ଦା। ଇଟା ବିପିନ ଲେଖିଛେ ଜାନି ଜାନି ଗୋ ଢୁଲିଆ। ରସିଆ ମାନେ ହେସନ୍ ଘିଚି ଟାନି। ସତେ ପିଲା ରସିଆ ଦେଖି ହେସନ୍ ଘିଚି ଟାନି। ହଇ ଗୋ ମାମୁ, ରସିଆ ମାନେ ହେସନ୍ ଘିଚି ଟାନି। ମାମୁ ଗୋ। ଓ ମା। ନା ହେଲା କି ନି ଗୋ? ହେଲା ଗୋ। ହଁ, ହେଇଛେ ମା। ହେଲା ବଏଲେ ମୁଇଁ ଯାଉଛେଁ। କାହିଁ ଯିବୁ? କାହିଁ ଯିବୁ? ଘରକେ। କାହିଁକି ଯିବୁ ଘରକେ? ଗୁଟେ କଥା ଗୋ ମାମୁ। ହଁ। ବଏଲେ କାଁ କାଣା ନେବ କାଁ ବୋଲଥିନି ଯେ ଆଜ୍ ନାଇଁ ନ। ବେଲେନ୍ସ ରଖ, ବେଲେନ୍ସ ରଖ। ସତେ କାଏଁ? ହାମା ହେଇ ଦେବୁ। ହଁ? କିଛି ନାଇଁ ହେବାର, ଆସୁ ତାଲି। ଟୁନୁ ଢୁଲିଆ ଏଇଟା। ମାମୁ ଗୋ। ଓ! ଯେ କଥାଟେ ପଚରାମି ବୋଲୁଛେଁ ପିଲା। ମତେ? ହଏ ଗୋ। ବା, ମତେ କାଁ କଥା ପଚରାବୁ? ଯେ ମତେ କିଏ ନିଶା ରାତି ଦୂତୀ, ଦୂତୀ ଡାକୁଥିଲା ବୋଲୁଛେଁ। ବୁଆ, ତୁଇ ନି ସୋର୍ ପାଇକରି ପଲେଇ ଆଇଛୁ। ହଁ, ହଁ। ବୋଲେ ଯେ ଡାକୁଥିଲେ ପଲେଇ ଆଉଥିବୁ ନାଇଁ କେଁ? ହଁ, ହଁ, ହଁ। ମତେ ହଁ। ଯେ ଟିକିଟ କେତେ ଲେଖାନ୍ କରିଛୁ? କେନ୍ଟା? ଟିକିଟ। କେନ୍ ଟିକିଟ? ବିପଦ କେ ବରୁଣ ନି କର ଧାନ ଘରା, ଦୁସରା ଟାଇମ ହେଲା ଦୁସରା ସମୟ, କାହାକୁ ଅପେକ୍ଷା କରେ ନାହିଁ ସମୟ, ଅନୁପାତରେ ଯିମା ବୁତା। ସତେ କେଁ? ସେ ବାବୁ ଡାକୁଥିଲେ ବାବୁ। କେନ୍ ବାବୁ ଗୋ? ବାବୁ। କେନ୍ ବାବୁ? ଗର୍ଜନର ବୁଆ ବାବୁ। ନାଇଁ, ଗର୍ଜନର ବୁଆ ବାବୁ। ହେନ୍ତା କେଁ? ବାବୁ ଗୋ। ଓ ମା। ଆଗୋ ମାମୁଁ। ହଁ। ଓ! କା ଜାନଛ କାଁ? ହଁ। ଭାଷା ତାର କୋକିଳ ପରି। ତାର ଭାଷା। ହଁ। ଗଛେ ଥାଇକରି କୁଇଲି ଯଦି ଲଡୁଥିବା, କେନ୍ତା ମଧୁ ଲାଗୁଥିସି। ହେଟା କାଉ ହେଇଥିବା ମ। ଉଡୁଥିବା। ସତେ କାଁ? ମାମୁଁ ଗୋ, ଭାଷା ତାର କୋକିଳ ପରି, ଆସୁଥିବ ବୟସ ପୁରି ଗୋ, ଆସୁଥିବ ବୟସ ପୁରି। ଭାଷା ତାର କୋକିଳ ପରି, ଆସୁଥିବ ବୟସ ପୁରି ମା, ଆସୁଥିବ ବୟସ ପୁରି। ଆର୍ ଶୁଣି ତାର ବାଣୀ ଗୋ, ମୋର୍ ମନ ନିଏ କିଣି। ଆର୍ ଶୁଣି ତାର ବାଣୀ ମା, ମୋର୍ ମନ ନିଏ କିଣି। ଆଚ୍ଛା, ଆଚ୍ଛା, ଆଚ୍ଛା। ମାମୁଁ ଗୋ, ତାର ଭାଷା ଶୁଣି କରି ମୋରି ମନଟା ଘିନି ଲାଗୁଥାଏ। ମୋ ଛାତି ଚାର୍ ଖଣ୍ଡେ ଚିରି ହେଇଗଲା କାଁ ବୋଲୁଥିନି। ହଏ ଗୋ, ଯେ ମାମୁଁ ଗୋ, ହେଲେ କାଁ କରବ? ହଁ। ଛୋଟ ବୟସ ପରି ଲାଗିଲା, ଛୋଟ ବୟସ ପରି ଲାଗିଲା ଗୋ ମତେ। ଆସ ବଏଲା ଗୋ ଦୂତୀ, ଆସ ବଏଲା। ମାମୁଁ ଗୋ, ଆର୍ କେନ୍ତା ଲାଗଲା ଜାନିଛ? ହଁ। ମାମୁଁ ଗୋ, ହଁ ମା। ଅଙ୍ଗେ ପିନ୍ଧୁଥିବା ତାର କାମ, କାମେ ହେଉଥିବେ ଅଜ୍ଞାନ ଗୋ, କାମେ ହେଉଥିବେ ଅଜ୍ଞାନ। ଅଙ୍ଗେ ପିନ୍ଧୁଥିବା ତାର କାମ, କାମେ ହେଉଥିବେ ଅଜ୍ଞାନ ମା, କାମେ ହେଉଥିବେ ଅଜ୍ଞାନ। ଆସେ ନନ୍ଦର କୁମର ଗୋ, ମତେ ଡାକେ ବାରମ୍ବାର। ଆସେ ନନ୍ଦର କୁମର ମା, ମତେ ଡାକେ ବାରମ୍ବାର। ମାମୁଁ ଗୋ, ହଁ। ମୂର୍ଖ ବିପିନ ପଦ ଯୋଡ଼ିଲା, ମୂର୍ଖ ବିପିନ ପଦ ଯୋଡ଼ିଲା ଗୋ ମତେ। ହଉ ରେ! ଆସ ବଏଲା ଗୋ ଦୂତୀ, ଆସ ବଏଲା। କିଏ ରେ? ବୁବଗା ତାଡ଼ି ବାଡ଼ି। କରବୁ। ଏ ହେ, ବୁବଗା ତାଡ଼ି ବାଡ଼ି। ତାର ପାଖେ ଚାର ପାଲି। ଚାର ପାଲିର ମଦ ବୁତଲ। ହେନକେ ଅଛେ ଛତା ପିପଲ। ଛତା ପିପଲର ପାଲ ଗୁଡ୍ଡା। ହେନକେ ଅଛେ କାସୁଡ୍ଡା। କାସୁଡ୍ଡା ଜୁହ୍ନା ଗୁର୍। ତାର ପାଖେ ଅଛେ 10 ପୁର। 10 ପୁରର ପର୍ରା ଘୁଡା। ତାର ପାଖେ ଅଛେ ଗର୍ରା ମୁଡା। ଗର୍ରା ମୁଡାର ଗାଲେ ଘନା। ହେନକେ ଅଛେ ସୁନ୍ଦରୀ ଭନା। ସୁନ୍ଦରୀ ଭନା ତାଡ଼ି ବାଡ଼ି। ତାର ପାଖେ ଅଛେ ନାକେ ବାଲି। ଆଗୋ ନନା। ହଏ ଗୋ ନନା। ଦେଖା ଘନା। ଏତ୍କି ଯାକୁର ଭାଜ୍ମି ଟନା। ମାଲା ମାଲା କଲା ମାଲ ଖେକାରି ଦୁଇଲ କେ ସମଲା ଗୁଏ। ହଏ, ହଏ, ହଏ। ତାଛିସ୍। ତାଛିସ୍। ଭଟ ଭଟେଇ ହେଇଛେ ଦେଖ ତୋର ଝାଲେ। ଏ ହେ! ଖେଦାରି ଦୁଇଲ କେସମ ଲାଗୁଏ। ମାଲା ମାଲା ବଲା ମାଲ ଖେଦାରି ଦୁଇଲ କେସମ ଲାଗୁଏ। ହଏ, ହଏ, ହଏ। ଯେନ୍ ଟୁକେଲ ଲୋଭ ନାଇଁ ନ ବେଲ ଉଦା ତକ୍ ସୁଏ। କାଁ ବୋଇଲ? ମାର୍ସଲିକେ ଗଡ଼ଗଡ଼ି ଯୋଉ ଧାନ ଖଲାକେ ଡାକିଦେମି ମୋର ବଡ଼ ଶଲାକେ, କଲାରେ ଦୁଃଖ ଛାଲ ଛାଡ଼ି କଲା ତାମଡ଼ି ଦେଖ। ହଏ, ହଏ, ହଏ। ଏ ତୁତି ବୁଢ଼ୀ ଉନ୍ନା, ତୋର ଛୁଆକେ ହେଇଛେ ଚୁନ୍ନା। ଛି ରେ ମା, ନାଇଁ ଥିତା କା? ଏ ହେ, ବଲିଆ ମାଛର ଗେଲ ଫି ତୁତି, ବଲିଆ ମାଛର ଗେଲ ଫି। ହଁ, ହଁ। ବଲିଆ ମାଛର ଗେଲ ଫି ତୁତି, ବଲିଆ ମାଛର ଗେଲ ଫି। ଡୋନା ନାଚି ନାଚି ତୁତି ବୁଢ଼ୀ ଗୋ ଗିଚ୍ ହେଲା ତୋର ସେଲ୍ଫି। ମାମୁଁ ଗୋ। ଓ! ଯେ ମତେ କିଏ ଡାକୁଥିଲା ପିଲା, ଖୁଲି ଖୁଲା କର କହ ଗୋ। ଯେନ୍ ହିସାବରେ ଟୁଲୁ ପମ୍ପ ଲଗଉଛୁ ହିଆଡ଼େ ଯେ। କେନ୍ଟା? ମା, ଘରେ ମୋର୍ ଦିଅର ବସିଛନ୍ କି ନି? ହେଥିର୍ ଲାଗି। ଘର ଧସକାବା। କେନ୍ଟା? କାହିଁ ଛାଡୁଛୁ ହିଆଡ଼େ ପାଏନ୍? ଘର ଧସକାବା। ଛୁଆକେ ଜୁଗିଥିବୁ ଯା ବଇନି ଯା। ଗୋଜା ପଇସା ଟାମୁଡୁଛେ ଆର୍ ସଲଉଛେ। ହଏ। ହେସି। ମାମୁଁ ଗୋ। ଓ ବୁତା। ଯେ ମତେ କିଏ ଡାକୁଥିଲା ଗୋ? ଆର୍ କିଏ ଡାକୁଥିଲା? ବାବୁ ଡାକୁଥିଲା। ମତେ ଯାହା ଲାଗୁଛେ, ସେ ଓଡିଆ ପିଲା ଡାକୁଛନ୍ କାଁ ବୋଲୁଛେ। ହଏ, ହଏ। ଯିବାକେ ପଡବା ନାଇଁ କାଁ? ଇମା ନିଜ ପୁରେ ଥାଇ ଜାଣିଲେ ଦୂତୀ। ବାହାରିଲେ ଛାଡ଼ି ଗୃହ ପିରତୀ। ଏ ହେ! ପ୍ରବେଶ ହୋଇଲେ ନନ୍ଦ ମନ୍ଦିରେ। ପ୍ରବେଶ ହୋଇଲେ ନନ୍ଦ ମନ୍ଦିରେ। ସର୍ବେ ମୋହ ଅଛନ୍ତି କୃଷ୍ଣ ମାୟାରେ ଯେ ଜାଣିଣ ଗ୍ରହ ବ୍ୟାପାର। ଏମନ୍ତ ସମୟେ ଦୂତିକା ବି ଯାଏ ଦୂତିକାକୁ, ଦୂତିକାକୁ। ଦେଖି ହରଷ ନନ୍ଦ କୁମ୍ଭର ଦୂତିକାକୁ। ହଏ କି ବାପ ଧନ କଲା କାନୁ? ହଏ କି ଦୂତୀ ସଜନୀ? ଯେ ମତେ ନିଶା ରାତି କାଁ ହେଲା ଦୂତୀ, ଦୂତୀ ଡାକୁଥିଲ ଗୋ? ଏ ସୁନା। ଆ? ଏ ଧନ। ଆ? ମୁଇଁ ଆଜି ବିପଦରେ ପଡ଼ି ଯାଇଛେ। ଏ ବା, କାଁ ହେଲୁ ଯେ? ମତେ ଢଙ୍ଗ ନି ଲାଗବାର। ଆ? ମତେ ଢଙ୍ଗ ନି ଲାଗବାର ଗୋ। ତତେ କେନ୍ତା ଲାଗୁଛେ? ବାବୁରେ, କହିଦେମା, ଇ ଗାଁର ଯେ କି 12 ବର୍ଷିଆ, ଇ ଗାଁର ଯେ କି 12 ବର୍ଷିଆ, 12 ବର୍ଷିଆ ଇ ଗାଁର, ସେ ଭାଇ କହିଛନ୍, କହିଦେ, କହିଦେ। ଆଗୋ ବାବୁ, ଯେ ଗୁଟେ କଥା ଗୋ। ହଁ ଗୋ। ହେ ମୋର୍ ଭାବର୍ ଭୋଲା ଚକା ଡୋଲା ହୋ ନନ୍ଦର ବଲା। ହେ ମୋର୍ ଭାବର୍ ଭୋଲା ଚକା ଡୋଲା ହୋ ନନ୍ଦର ବଲା। ହଁ। ବାବୁ ଗୋ। ଓ ଗୋ। କହିଦେବ ପିଲା। ହେ ମୋର୍ ଭାବର୍ ଭୋଲା ଚକା ଡୋଲା ଗୋ ନନ୍ଦର ବଲା। ଭାବର୍ ଭୋଲା ଚକା ଡୋଲା ହୋ ନନ୍ଦର ବଲା। ହେ ମୋର୍ ଭାବର୍ ଭୋଲା ଚକା ଡୋଲା ହୋ ନନ୍ଦର ବଲା। ହେ ମୋର୍ ଭାବର୍ ଭୋଲା ଚକା ଡୋଲା ହୋ ନନ୍ଦର ବଲା। କାଁ ହେଲା ଗୋ ଡାକୁଥିଲ, କାଁ ହେଲା ବା ଡାକୁଥିଲ, କାଁ ହେଲା ଯେ ଡାକୁଥିଲ? କାଁ ହେଲା ଯେ ଡାକୁଥିଲ, କାଁ ହେଲା ଗୋ ଡାକୁଥିଲ, କାଁ ହେଲା ବା ଡାକୁଥିଲ? ମୁଇଁ ହକମି ଗୋ ଯା ବଇସେ ହାଫସି ଯାଉଛେ। ହଏ, ବାବୁ ଗୋ, ହେ ପିଲା। ବାବୁ ଗୋ, ଓ ଗୋ। ଏ ମତେ ଖୁଲି କହ ସୁନା ପିଲା, ମତେ ଖୁଲି କହ ସୁନା ପିଲା। ଭାବର୍ ଭୋଲା ଚକା ଡୋଲା ନନ୍ଦର ବଲା। ଭାବର୍ ଭୋଲା ଚକା ଡୋଲା ମା ନନ୍ଦର ବଲା। ବାବୁ ଗୋ। ଓ ଗୋ। ଆର୍ କାଏଁ ଜାନଛ କାଁ? କାଏଁ ହେଇଛେ? ଭାଙ୍ଗିଥିଲେ ତମେ ଯୁଡ଼ି ଗୋ, ବାବୁ ହଜିଥିଲେ ଦେମି ନୁରି, ମୋ ବାପ ଧନ ହଜିଥିଲେ ଦେମି ନୁରି। ଭାଙ୍ଗିଥିଲେ ତମେ ଯୁଡ଼ି ଗୋ, ବାବୁ ହଜିଥିଲେ ଦେମି ନୁରି, ମୋ ବାପ ଧନ ହଜିଥିଲେ ଦେମି ନୁରି। କାଁ ହେଲା ଗୋ ଡାକୁଥିଲ, କାଁ ହେଲା ବା ଡାକୁଥିଲ, କାଁ ହେଲା ଯେ ଡାକୁଥିଲ? କାଁ ହେଲା ଗୋ ଡାକୁଥିଲ, କାଁ ହେଲା ବା ଡାକୁଥିଲ, କାଁ ହେଲା ଯେ ଡାକୁଥିଲ? ବାବୁ ଗୋ। ଓ ଗୋ। ମତେ ଖୋଲି କହ ସୁନା ପିଲା, ମତେ ଖୋଲି କହ ଚକା ଡୋଲା, ବାବାର ଭଲା ଚକା ଡୋଲା ଗୋ ନନ୍ଦର ବଲା। ବାବାର ଭଲା ଚକା ଡୋଲା ମା ନନ୍ଦର ବଲା। ବାବୁ ଗୋ, କାଁ ହେଲା ପିଲା ଡାକୁଥିଲ ଯେ ଖୁଲି ଖୁଲା କର କହ ଗୋ। ଆଗୋ ମାମୁଁ, ଏ ପିଲା, ମା ଚେଉଁଛେ। ଏକାଥରେ କେନ୍ତା ଭ୍ୟାକ୍ସିନ ଦେବେ, ମୁଇଁ ସହେମି କାଁ? ଆଗୋ। ଆଗୋ ରହ ତ। ଏ ବା, ପିଇବୁ? ଓକେ ଭାଇ। ପିଇବୁ? ଆଗୋ ଦୁତି। ପେଡ଼ାଟା। ଆଗୋ। ଓ। ହନାଲି ହଉଛେ ଗୋ, ହେଥିର୍ ଲାଗି ତ। ଆଗୋ। କାଁ ଥିଲେ ଡାକିଛେ ଶୁଣୁ। ହଁ, ହଁ। ଏ ଭାଇ, ଟୁନୁ, ଏ ବାବୁ, କହିଦେମା। ସଜଦି ଦେ ମନ୍ ଯାହା ଲାଗୁଛେ। ଆହା, କେନ୍ତା ଲାଗୁଛେ ଯେ? ସଜଦି ରେ ମତେ ନୁରା ନୁରା ଲାଗୁଛେ। ହେଟା ନାଇଁ ସେ ରେ ସୁନା। ସଜଦି ରେ ମତେ ପାଗଲ ପାଗଲ ଲାଗୁଛେ। ଏ ବା, ପାଗଲ ନାଇଁ ହେବୁ। ଅସବିସ୍ତା ହେଇଯିବା, ଖୁଜରି ହେବା ଯେ ପାପଲି ହଉଥିବୁ। ଏ ଧନ, ଏ ମୋର ପିଣ୍ଡରୁ ପରାଣ ଛାଡ଼ି ଯାଉଛେ। ହଁ, ହଁ, କାଁ ହେଲା? ଦେଖ, ପିଣ୍ଡରୁ ପରାଣ ଛାଡ଼ି ଯାଉଛେ। ହଁ। ସଜଦି ରେ ମୋର ଛାତି ଚିରି ହେଉଛେ। ଶଶିକାନ୍ତ ତାଣ୍ଟି, ଶଶିକାନ୍ତ ତାଣ୍ଟି, ଆପଣ ଯେନେ ବି ଅଛନ୍, ଏଇ ଦଣ୍ଡ ମଞ୍ଚରେ ଉପସ୍ଥିତ ରୁହନ୍ତୁ। ଶଶିକାନ୍ତ। ହଁ, ହଁ। ଆଗୋ, ସଜଦି ରେ ମନ୍ ଯାହା ଲାଗୁଛେ। ଏ ତୁମର ପୁରା ଛାତି ଚିରି ହଉଛେ। ହଁ। ଦେଖ। ହେନ୍ତା ନାଇଁ ସେ ରେ ସୁନା, ସେ ମୋର୍ ଜୀବନ ସାଥୀ କେ ନାଇଁ ପାଇମି ବଏଲେ। କାଁ ଗୋ? ଶୁଣ। କହ, କହ। ସଜଦି ରେ ମନ୍ ଯାହା ଲାଗୁଛେ। ସଜଦି ରେ ନୁରା ନୁରା ଲାଗୁଛେ। ଇ ମୋର୍ ପିଣ୍ଡରୁ ପରାଣ ଛାଡ଼ି ଯାଉଛେ। ଇ ମୋର୍ ପିଣ୍ଡରୁ ପରାଣ ଛାଡ଼ି ଯାଉଛେ। ସଜଦି ରେ ମନ୍ ଯାହା ଲାଗୁଛେ। ସଜଦି ରେ ନୁରା ନୁରା ଲାଗୁଛେ। ଆର୍ କାଣା ହେଇଛେ ଦେଖ। ଏ ସୁନା, କାଣା ହେଇଛେ ଶୁଣ। କହ ଗୋ। ପାଇମି ବୋଲି ସୁନା ଗୁଡ଼ିକେ ରେ, ଗୁଡ଼ି ଗୁମ୍ଭୀରା ଗଲି କେତେ, ଗୁଡ଼ି ଗୁମ୍ଭୀରା ଗଲି କେତେ। ପାଇମି ବୋଲି ସୁନା ଗୁଡ଼ିକେ ରେ, ଗୁଡ଼ି ଗୁମ୍ଭୀରା ଗଲି କେତେ, ଗୁଡ଼ି ଗୁମ୍ଭୀରା ଗଲି କେତେ। ଗୁଡ଼ିକେ ବି ଗଲି। କେନ୍ ଗୁଡ଼ିକେ ଗଲ ଗୋ? ଇ ଗାଁର ଗୁଡ଼ିକେ ବି ଗଲି। ହଁ, ହଁ, କାଁ ହେଲା? ଆରେ ମୁଇଁ ଗୁହାରି କରି। ମା, କାଁ ବୋଲି କରି? କାଁ ବୋଲି? ହଏ ଗୋ। ସେ ମା ଇଷ୍ଟ ଦେବୀକେ ଗୋ, ମା ଇଷ୍ଟ ଦେବୀକେ। ହଁ। ଦେଖ ତ ସେ ମା, ଦେଖ ତ ନାଇଁ ଶୁନୁଛେ। ଦେଖ ତ ସେ ମା ବି ତ ନାଇଁ ଶୁନୁଛେ। ସେ ଜାନିଲେ ମନ୍ ଯାହା ଲାଗୁଛେ। ସେ ଜାନିଲେ ମନ୍ ଯାହା ଲାଗୁଛେ। ଆଗୋ ଦୂତୀ, ହେଟା ସେ 12 ବର୍ଷିଆ। ହେଟା 12 ବର୍ଷିଆ? ମା ଗୋ। ଆଗୋ। ଆଗୋ ବାବୁ। ହଁ। ତାକର ଟାଙ୍ଗର ତ ବନେ ମେଲା ଅଛେ। ଏ ଧନ। ହଁ? ଆର୍ କାଣା ହେଇଛେ ଦେଖ। କାଣା ଗୋ? ଏ ବାବୁ, ହେଲେ 12 ବର୍ଷିଆ କାଁ ବୋଲୁଛେ? ଏ ପିଲା କାଁ ବୋଲିଛେ? କାଁ ବୋଲୁଛନ୍ ଗୋ? 108 ବେଲ ପତରରେ ଚଢ଼ିଥିଲି ଶିବ ଗୋଲାର, ଚଢ଼ିଥିଲି ଶିବ ଗୋଲାର। ହେଲେ ସେ ଶିବ ବାବା ବି ଭୁଲି ଯାଉଛେ। ବାବା ଭୁଲି ଯାଉଛନ୍? ହଁ। ହଁ, କହ ତ। ଆରେ ସେ ଶିବ ବାବା ବି ଗୋ, ସେ ଭୋଲା ବାବା ବି। ହଏ ଗୋ। ଦେଖ ତ ଭୋଲା ବାବା ବି ତ ଭୁଲି ଯାଉଛନ୍। ସଜାଡ଼ିରେ ମନ୍ ଯାହା ଲାଗୁଛେ। ସଜାଡ଼ିରେ ମତେ ନୁରା ନୁରା ଲାଗୁଛେ। क्या बात ରେ ମୋର୍ ଭାଇ, ମୋର୍ ଦାଢ଼ିଆ, ଠିକ୍ ଅଛୁ। ନା ରେ ବାବୁରେ, ବାବୁ। ଆର୍ କାଁ ହେଇଛେ ଦେଖ। ଗୁଟେ କଥା ଗୋ। ଓ ଗୋ। ଯଦି ସେ ମା ନାଇଁ ଶୁନଲେ କି ବାବା ନାଇଁ ଶୁନଲେ, ଇଟା ତ କଲି ଯୁଗ। ଫୋନ୍ ଫାନ୍ ଟିକେ ନାଇଁ କରିଥିତ କାଁ? ଫୋନ୍ ଫାନ୍ ଦୁନିଆ ନା ଗୋ ମାମୁଁ। ଏ ଧନ। ଆଁ? ଏ ସୁନା। ୱା। ସେ ଏନ୍ତା ଦିଶେ କାଁ ରେ ଧନ? ମା, କେନ୍ତା ଦିଶୁଥାଏ? ମୋର୍ ଜୀବନ ଯେ ସହିଛେ। ଦେଖ ତ କାଁ ହେଇଛେ। ଏ ଧନ। ହଁ। କଲ୍ କଲେ ବିଜି ବତୁଛେ ରେ, ରିଙ୍ଗ ହେଲା କାଟି ଦେଉଛେ ଗା, ରିଙ୍ଗ ହେଲା କାଟି ଦେଉଛେ। ବାବା, ବାବୁ, ହେଟା ହେ 12 ବର୍ଷିଆ ପିଲା ନେ ଫସିଛେ କାଁ ହେଲେ? କାଁ ବୋଇଲା, କାଁ ବୋଇଲା? 12 ବର୍ଷିଆ ନେ ଫସିଛେ କାଁ ହେଲେ, ହେଥିର୍ ଲାଗି ବିଜି ବତଉଛେ। ଆଗୋ, ଆଁ? ଇଟା ମୋର୍ 12 ବର୍ଷିଆ ଦଦା କହିଥିଲା ବୋଲି ଗୀତ ଗାଉଛେଁ। 12 ବର୍ଷିଆଟା କାଁ କରବ? ଉଚା ନାଇଁ ଗୋ, 10 ଇଞ୍ଚ ନ ଅଛେ, ବେଶୀ ନାଇଁ ନ। ଆଁ? ସତେ କାଁ? ଆଗୋ, ଆଁ? କଲ୍ କଲେ, କରି କଲେ ବିଜି ବତଉଛେ ରେ, କଲ୍ କଲେ କାଟି ଦେଉଛେ, କଲ୍ କଲେ କାଟି ଦେଉଛେ। ହେଲେ ମୋର୍ ଦଦା ଟାଙ୍ଗରକେ ଦେଖୁଛେ। ଆଗୋ! ଆଁ? ଛିନା ଛକା ଭେଟଲେ କହେତା କଥା। ମତେ? ହଁ। ମା ଗୋ, ଆଜି ସାଙ୍ଗେ 15 ଥର, 15 ଥର ଭେଟ ହେନୁ ଯେ। ଏ ଧନ, କାଁ କରବ, ତମେ ଇଆଡୁ ସାଡୁ ନାଇଁ କହ ସୁନା। ମୋର୍ ମାଇଣ୍ଡ ଲାଗି ମୁଇଁ ତମକୁ ଡାକିଛେଁ। କେନ୍ ତୋର୍ ମାଇଣ୍ଡ ଲାଗି? ସେ ମୋର୍ ଜୀବନ ସାଥୀକେ ଆନି ଦିଅ। କେନ୍ ତୁମର ଜୀବନ ସାଥୀ? ରାଧା। ଆରେ ମୋର୍ ବୟସ୍କର ବାପା ହେଟା। ହେଟା ନାଇଁ ସେ, ହେଟା ଗୁଟେ ଆଜ୍ଞାଟେ। ରାଧା, ରାଧା। ଟାଙ୍ଗର ଦେଖୁଛୁ କାଁ ରେ ମା? ବସି ଯେ। ଆଗୋ, ତମେ ଯାଅ, ତମେ ମୋର ମାଇକେ ଆନି ଦିଅ। ଯେ ଯିବାଟା ଯାଏତି। ସମିଆ ହେଲାନ। ଶୁଣ, ସମୟ ଆମର ଇନେ ଏତେରେ ଖତମ କର୍ମା, ତମେ ଜଲଦି ଯାଅ, ମୋର ମାଇକେ ଆନି ଦିଅ। ବାବୁ ଗୋ, ଯେ ଯିବାଟା ଯିମି ପିଲା, ହଁ। ହେଲେ ମତେ ଗୁଟେ କଥା ସନ୍ଦେହ ଲାଗୁଛେ ଗୋ। ସନ୍ଦେହ ଫନ୍ଦେହ ନାଇଁ କର, ତମେ ଜଲଦି ଯାଅ, ତୁରନ୍ତଲି ଯାଅ, ଆଉ ତୁରନ୍ତଲି ମୋର ମାଇକେ ଆନି ଦିଅ। ହଏ, ଅଧୈର୍ଯ୍ୟ ହେଇଯାଉଛ, ଖାନା ପିନା ବୋଲା। ଇଆଡ଼େ ସରେ ନାଇଁ କହ ସୁନା, ପ୍ଲିଜ। ମୁଇଁ ଆସୁଛେ, ତମେ ମୋର ମାଇକେ ଆନି ଦିଅ। ସତେ କେଁ? ହଉ, ଆଉଛେ। ଯେ ଶୁନ ତ, ଯିବାଟା ଯିବ। ହଁ। ଯେ ତୁମେ ବଡ଼ା ଠକରୁଟା। ଏ ଧନ। କାଁ ହେଲା? ତମେ ଜାଣା ବୋଲବ ସୁନା, ମୁଇଁ ତମକୁ ଦେମି, ହେଲା? ଖଟେ ବସିଥିସ, ଭ୍ୟାକ୍, ଭ୍ୟାକ୍, ଭ୍ୟାକ୍ ଦେଖୁଥିସ। ଦେମି ବସା ବଡ଼ା ତରେ ଠକି ଦେସ। ଆର୍ କେ ଦିବା ତମର କଥା ମନେ ଯା। ଆଗୋ, ଯ ରାନୀ ଯ। ଯ ରେ ସୁନା। ଯେ ଦେବ ତ? ଯ। ମୁଇଁ ଯାହା ମାଗିବି। ଏ ଭାଇ, ଯ ବଲ। ଦେମି ବସା ଦେସ, ଯେ ଯିମି। ନେବାଟା ନେବୁ, ହେ ଠକୁରିଟା ନେଇ ସେ। ହଁ? କଥା କହିସି ଦେସି। ଦେବ ତ? ଜାଣା ବଲବ ଦେମି। ସତେ ଦେବ? ହଁ। ହେନ୍ତା ହେଲେ କେନ ଥିବ ଯେ କହ ପିଲା, ଆଜି ମୁଇଁ ଆନିଦେମି। ବାବୁ ଥିବା କଦମ ଗଛ ତଲେ, ମୁଇଁ ଥିମି ପୁଆଲ ଗୁଡା ଭିତରେ। ମା, ପୁଆଲ ଗୁଡା ଭିତରେ କାଁ କରୁଥିବ? ମୁଁ ଭିତରେ ଥିବି, ଗରମ ହଉଥିବି। ଜୟ ମା, ଯ ସୁନା, ଯ, ମୁଇଁ ଆସୁଛେ ମା। ହଁ। ଆଗୋ, ହଁ। ପୁଆଲ ଗୁଡା ଭିତରେ ଗରମ ହଉଥିବୁ ବଏଲେ, ସେଟାକେ ନେଇ ଗଲା ବେଲେ କେବେ ଗୁଟେ ଯୁଡ଼େ ଛାଡ଼ି ଛଅ ଛଅଟା ଅଣ୍ଡା ଦେଇକରି ରଖିଥିବୁ।